ສະຫວັດດີຄັບ ມາພໍ້ກັນແລ້ວພີ່ນ້ອງ ມື້ນີ້ວັນທີ 14 ເນາະ ເດືອນ 3 2568 ມື້ນີ້ຢູ່ທີ່ຖະໜົນລາດພາວຄືເກົ່າ. ເຮົາຊິມາໃຫ້ພີ່ໃຫ້ນ້ອງຄວາມຄືບໜ້າ ທີ່ເພິ່ນວ່າເຫັນເພິ່ນມາເຮັດຕອນກາງຄືນນະ ເຮົາວ່າແຖວນີ້ເພິ່ນມາເຮັດນັ້ນນາ ເພິ່ນຈະເອົາສາຍໄຟລົງໃຕ້ດິນໄດ້ເດ້ ໃນກຸງເທບພີ່ນ້ອງ. ເຂດນີ້ນະ ເຂດອື່ນເພິ່ນກໍເອົາລົງແລ້ວລະວ່າ ເພິ່ນກໍເອົາລົງແລ້ວ ແຕ່ຖ້າເຂດນີ້ເອົາສາຍໄຟລົງໃຕ້ດິນໝົດນີ້ເນາະ ຄວາມສວຍງາມເໝືອນຕ່າງປະເທດນະ. ນີ້ບລັອກໆທີ່ເຫັນນີ້ມີແຕ່ທໍ່ນະ ທີແລກເຮົາກໍບອກວ່າເປັນທໍ່ PVC ທີ່ມັນບໍ່ແມ່ນທໍ່ PVC ເດີພີ່ນ້ອງເດີ ເປັນທໍ່ H ອະໄລສັກຢ່າງນີ້ແຫຼະ ເປັນທໍ່ທີ່ທົນກວ່າທໍ່ PVC ອີກຂ້າງໃນນະ. ອັນນີ້ເປັນບລັອກທີ່ເພິ່ນເຮັດຂຶ້ນມານະ. ອັນນີ້ຂ້າງລ່າງມີແຕ່ທໍ່ນະນີ້. ເຫັນຕອນກາງຄືນພະນັກງານມາເຮັດນີ້ ເພິ່ນຂຸດໆໆໆ ເຫັນວ່າທີ່ເພິ່ນ ນີ້ເຫັນຂາວໆ ໃນຖະໜົນຂາວໆນີ້ ເປັນເພິ່ນວາງທໍ່ຂາວໆນີ້ ເພິ່ນເຮັດໃໝ່ ເພິ່ນໂບກປູນໃໝ່ ໂບກປູນໃໝ່ເນາະ. ມັນເປັນທໍ່ແບບນີ້ ນີ້ນະ ນີ້ ເຫັນບໍ່ ທໍ່ຂາວໆນີ້. ແຕ່ແຖວນີ້ເພິ່ນເອົາສາຍໄຟລົງໝົດນະເນາະ. ວ່າລາວວ່າ ໂອ້ ຄືຊິງາມຄັກກຸງເທບນີ້. ເຫັນຂາວໆ ວ່າເພິ່ນຂຸດນີ້ ເພິ່ນຂຸດເຫັນຂາວໆນີ້ບໍ່ນີ້ ທີ່ຂາວໆນີ້ ທີ່ວ່າລາວຊີ້ນີ້ ຄືເພິ່ນຂຸດວາງທໍ່ນະພີ່ນ້ອງ ຂຸດວາງທໍ່ນີ້ ນີ້ຂາວໆນີ້ ຂຸດວາງທໍ່ໝົດເລີຍ. ເພາະວ່າເຫັນຕອນກາງຄືນເພິ່ນມາເຮັດກັນເນາະ ເພິ່ນເຮັດເສັດໝົດແລ້ວແຖວນີ້. ຕອນນີ້ກໍທ່ຽງໆ ບ່າຍໆ ແລ້ວຄັບພີ່ນ້ອງ. ເຫັນຂາວໆນີ້ ເຫັນບໍ່ ໃນຂອບທາງອະ ເພິ່ນເຮັດໝົດແລ້ວ. ມື້ນີ້ກໍຝົນຕົກແດ່ເນາະ ຕົກແດ່ບໍ່ຕົກແດ່ ແດດອອກແຮງແດ່ ເອົາແດ່ ທີ່ວ່າເພິ່ນຂຸດໃໝ່ໆນີ້. ເຫັນແຖວນີ້ເພິ່ນຂຸດເມື່ອວັນກ່ອນນີ້ ມີແຕ່ນີ້ ນີ້ກໍຕອນເວລາກໍປະມານສັກບ່າຍໆ ເນາະ ທ່ຽງໆ ປະມານນີ້ແຫຼະພີ່ນ້ອງ. ນີ້ທໍ່ເກົ່າ ບໍ່ແມ່ນ ນີ້ທໍ່ເກົ່າ. ບອກລາສາຍລະຍົງລະເຍງລະພີ່ນ້ອງເອີຍ ບໍ່ດົນແລ້ວນີ້. ອັນນີ້ຢູ່ເຂດບາງກະປິເລີຍພີ່ນ້ອງ. ຝັ່ງນີ້ຍັງມາບໍ່ຮອດເນາະ ເປັນອັນເກົ່າ ເພິ່ນກຳລັງເຮັດແລ້ວ ໃກ້ໆ ກາງຄືນ ເພິ່ນເຮັດກາງຄືນ ໃກ້ມາຮອດແຖວນີ້ແລ້ວພີ່ນ້ອງຄັບ. ໂອ້ ລົດກໍຫຼາຍເດີມື້ນີ້ເດີ ລົດຫຼາຍຢູ່ກຸງເທບມື້ນີ້ ຖະໜົນເສັ້ນນີ້ ທ່ຽງໆ ແລ້ວໄດ໋. ແຕ່ຖ້າແຕ່ເພິ່ນຮ້ອຍສາຍແລ້ວນີ້ພີ່ນ້ອງ ພີ່ນ້ອງເຫັນມັນ ນີ້ເຫັນບໍ່ ມັນບໍ່ແມ່ນທໍ່ PVC ນະ ທໍ່ຫຍັງ ທໍ່ VRS ທໍ່ນີ້ທົນກວ່າທໍ່ PVC ທໍ່ພວກນີ້. ນີ້ພີ່ນ້ອງຄັບ ນີ້ຄືທໍ່ເພິ່ນເອົາສາຍໄຟລົງໃຕ້ດິນໝົດແລ້ວນີ້ ຢ່າງເຫັນນີ້ເນາະ. ອີກບໍ່ດົນເພິ່ນຊິໄດ້ບອກລາແລ້ວ ບອກລາສາຍໄຟລະຍົງລະເຍງຕາມຖະໜົນຫົນທາງນີ້ແຫຼະພີ່ນ້ອງ. ນີ້ແນ່ ແຕ່ວ່າມັນໄກເດ້ ບໍ່ໄດ້ໄກໆເດ້ ແຕ່ວ່າຕົງນີ້ໜ້າຊິມີ ໂອ້ ນີ້ເພິ່ນເຮັດໄວ້ແລ້ວນີ້ ນີ້ເພິ່ນກໍ່ໄວ້ແລ້ວນີ້ ນີ້ກໍ່ໄວ້ແລ້ວ ເຫັນບໍ່ນີ້ ທາງເທິງ ທາງເທິງ ເຫັນບໍ່ນີ້ ອາດຊິວາງພວກຕູ້ໄຟນະ ພວກຕູ້ໄຟ ພວກອະໄລວ່າ ເຂົາເອີ້ນໝໍ້ແປງມັນນະເນາະ ນີ້ເຮັດໄວ້ແລ້ວ ຕຽມໄວ້ແລ້ວ ໝໍ້ແປງທາງເທິງນີ້ ເຫັນຄານບໍ່ ເຮັດຄານເຮັດຫຍັງໄວ້ແລ້ວເນາະ ຄານນະ ຄານຢູ່ທາງເທິງນີ້ ເທິງຫົວບ້ານລາວ ເຫັນບໍ່ ຄານນະ ນີ້ອາດຈະເປັນໃສ່ພວກອັນນີ້ແຫຼະ ໃສ່ພວກຕູ້ນະ ພວກອັນນີ້ນະ ນີ້ ອາດຈະໃສ່ເປັນພວກໝໍ້ແປງອະໄລແບບນີ້ນະ ເພິ່ນເຮັດຮຽບຮ້ອຍ ນີ້ສາຍໄຟມາຄົບແລ້ວ. ອີກບໍ່ດົນແລ້ວ ກຸງເທບຊິໄດ້ບອກລາສາຍໄຟລະຍົງລະເຍງແລ້ວພີ່ນ້ອງ. ຖ້າເພິ່ນເຮັດແລ້ວໝົດທົ່ວກຸງເທບນີ້ ໂອ້ ກຸງເທບແຮ່ງແຕ່ຊິໜ້າຢູ່ໜ້າທ່ຽວກວ່ານີ້ນະ. ແຕ່ເພິ່ນ ຫຼາຍທີ່ແລ້ວເພິ່ນເຮັດເນາະ ຫຼາຍພື້ນທີ່ແລ້ວ ແຕ່ພື້ນທີ່ນີ້ກຳລັງເດີນທໍ່ແລ້ວ. ຖ້າເພິ່ນເດີນທໍ່ປຶບ ເພິ່ນເຮັດປຸບປັບປັບແປັບດຽວແລ້ວ ກຸງເທບເຮັດຫຍັງກໍໄດ້ ເດີນທໍ່ຮ້ອຍສາຍເສັດແລ້ວກໍແປັບດຽວ. ແດດພີ່ນ້ອງເອີຍ ມື້ນີ້ແດດ ກຸງເທບແດດ ມື້ວານຝົນຕົກ ມື້ນີ້ແດດ ແດດຄັກ. ແລ້ວເຮົາຊິຈອດລົດກ່ອນພີ່ນ້ອງຄັບ ຊິ ຮ້ອນ ຮ້ອນຄັກພີ່ນ້ອງເອີຍ ຫາເຊເວັ່ນກ່ອນ. ນີ້ ທີ່ເຫັນນີ້ກໍຄືຂ້າງຫຼັງກໍເປັນສະຖານີລົດໄຟຟ້າເນາະ ສະຖານີໄຟຟ້າບາງກະປິພີ່ນ້ອງ. ເຮົາມາຖ່າຍໃຫ້ພີ່ໃຫ້ນ້ອງເຫັນເນາະ ບັນຍາກາດເນາະ ກຸງເທບກໍມີປ່າໄມ້ຄືກັນແຫຼະພີ່ນ້ອງ ຮົ່ມເຢັນດີ. ມາຖ່າຍບັນຍາກາດໃຫ້ເບິ່ງຊື່ໆເນາະມື້ນີ້. ເອົາລະເນາະ ຖ່າຍເບິ່ງນີ້ພີ່ນ້ອງເດີ ແລ້ວກໍຝາກກົດໄລກົດຕິດຕາມໃຫ້ເຮົາແດ່ພີ່ນ້ອງເນາະ ເພື່ອເປັນກຳລັງໃຈໃນການເຮັດຄລິບເນາະ. ນານໆໄດ້ລົງຄລິບເທື່ອພີ່ນ້ອງເອີຍ ເພາະວ່າຫຍຸ້ງເຮັດງານແຫຼະ ຂາຍຂອງໃຫ້ລູກພີ່ເນາະ ລູກພີ່ເພິ່ນກະ ພໍ່ແມ່ເພິ່ນກໍບໍ່ສະບາຍເນາະ ພໍ່ເພິ່ນກໍບໍ່ສະບາຍ ເຮົາກໍເຮັດໜັກແດ່ຊ່ວງນີ້. ຢາກຝາກກົດໄລກົດຕິດຕາມດ້ວຍກັນເດີ. ສະຫວັດດີຄັບ ສະບາຍດີ.